गंगा नदी बहे कुलु कुलु नीला देखो नीला नियली माधवी टगर सेवती फुटी अच्छी बनी आहा कि सुंदर दिशे मन की परी उछुली उठे हेले आहा जे ममणी आउ मात्र 3 दिन रहिला तुम भ्रमण एमिति चुंबदान देव तुमे केउ राजा कोले बसी चुंबदान पाइबो नीला भारी दुष्ट तुमे आउ केबे न कहबे कथा नची आउ दिने नसीबी तुम जते बने आहा काली स्वयंवर रे हसी राजा कोले बसी पासुरी देबै नीलावती को स्वामी सा हसी हसी चली जीव सेते बेले नीलावती को किए पचारे खाओ आमे गा आसुछु नीला जीवन रे न भूलिबी तुम स्नेह सधा लीलावती काली मु रात्र एक स्वप्न देखी लीला लीलावती कि कहिबी लीलावती सुंदर पुरुष संगे पीरती सजनी गो एहा देखी पिता मोर कसाघात कले अति प्रखर सजनी गो तू अच्छी मोर सजनी गो लीलावती सुंदर पुरुष संगे पीरती सजनी गो मुख्य चुंबदान कुदियंती सजनी गो देखी पिता मोर कसाघात कले अति प्रखर सजनी गो
हसी मरु केबे धानु बा सजनी गो धान दिबई बा सजनी संगठे के पर्वत सपन कथाटी होई बसत सजनी गो मनरे जड़ प्रीति करिबा सजनी गो ମାମଣି ଏଥର ଆସ ଲୁଚକାଳି ଖେଳି ଖେଳିବା ସ୍ୱାମୀ ସହ ଖେଳ ଖେଳିବ ଆଉ କଣ ଦିନ ଆସିବ लीला तुम्हें कौन कौच ମୁଁ ତ କିଛି ବୁଝିପାରୁନାହିଁ ମୁଁ ଖେଳିବିନି ନା ତୁମକୁ ଆମରଣ ଆଜି ମନ ଖୁସିରେ ଖେଳ ଖେଳିବା ଆମେ ନୂଆ ଆଖିରେ ପଟି ବାନ୍ଧି ଦେବୁ ତୁମେ ଆମକୁ ଖୋଜି ଧରିବ ନ ଧରି ପାରିଲେ ତୁମ ଉପରେ ବାଜି ରହିବ लीला ହେଲା ବାବା ହେଲା ଆସ ଖେଳ ଖେଳିବା ଆଖିରେ ବାନ୍ଧି ଅନ୍ନ କୁଟୁଣି ଚାଲ ଯେ ମାମଣି অতি হরসরে খেলন্তি সধীরে অরণে করন্তি কেলে
चापुड़ी धरंते चित्रगोदाको से चापुड़ी धरंते कोई ना बाजी लाई में देखी चित्रांगो तबीरा ये कुमारी हार गिरो देखी चित्रांगो तबीरा ଜେମାମଣି ତୁମ ଉପରେ ବାଜି ରହିଲା ବାଜି ରହିଲା ବାଜି ରହିଲା। लीला तुम पर मोर बाजी रहिला तुम नाचुचिले मु तो जम्मा छेड़बी नहीं। अरे तुम्हें कौन कहूछ आ एबे काहाकू धरिछ मु तो किछि बुझि पारु नाही। अरे की तुम्हें कुमारी इस तरह कहेंगी लीलावती कुमारी तुम परिचय तो देख जाओ कुमारी भय करो नहीं कुमारी तुम परिचय तो देख जाओ कुमारी भय किंपा मते देखी तुम्हें भय करना भय किंपा अयोध्यारे घर मुराज कुमार अयोध्यारे घर मुराज कुमार मंद उद्देश्य नहीं नबीना भय कृपा आगन भ्रमु भ्रमु शिकार पाई पथ भस्ते आसीछि मूर्ति जेमा विहरण अटई स्थान जेमा विहरण अटई स्थान जलपान करी मागु की मना भय कृपा आगन कुळु कुळु नाद कुसुणी आसी अछि एथे तरुणी जेमा विहरण अटई स्थान जेमा विहरण अटई स्थान जलपान करी मागु की मना भय कृपा आगन
सत्यसंध कूले राजन अटंती से प्रभु श्री राम। ତାଙ୍କର ସାନୁଜ ଅଟନ୍ତି ଲକ୍ଷ୍ମଣ, ତାଙ୍କର ସାନୁଜ ଅଟନ୍ତି ଲକ୍ଷ୍ମଣ, ତାଙ୍କର ମୁଁ ପୁତ୍ର ନବ ନବୀନା ଭୟ କିମ୍ବା ଆଗନଳନା। ଚିତ୍ରାଙ୍ଗଦ ଅଟେ ମୋ ନାମ, ସୂର୍ଯ୍ୟ ବଂଶେ ମୋର ଜନମ। ତୁମ ପରିଚୟ ନାରୀ ପର ଦିଅ, ତୁମ ପରିଚୟ ନାରୀ ପର ଦିଅ, କର ନାହିଁ ତୁମେ ମତେ ଛଳନା ଭୟ କିମ୍ବା ଆଗନଳନା। କୁମାରୀ ଶୁଣିଲ ତ ଏବେ ମୋର ପରିଚୟ। ଆଚ୍ଛା କୁମାରୀ, ତୁମେ ତ ରାଜକୁମାରୀ ପରି ଦେଖାଯାଉଛ, ତୁମ ପରିଚୟ ଟିକେ ପାଆନ୍ତି କି? ଆରେ କୁହ ନା କୁମାରୀ, ମୋ ପରିଚୟ ଟିକେ କୁହ। ସତ୍ୟସନ୍ଧ ରାଜା ରାମଚନ୍ଦ୍ର ତାଙ୍କର ଅନୁଜ ଲକ୍ଷ୍ମଣଙ୍କ ପୁତ୍ର। ହଁ କୁମାରୀ। ନାମ ଯେ ତୁମ ଚିତ୍ରାଙ୍ଗଦ। ହଁ କୁମାରୀ। ମୁଁ ହେଉଛି ପାତାଳପୁର ରାଜା ମକରଧ୍ୱଜଙ୍କର ଏକମାତ୍ର କନ୍ୟା। କୁମାରୀ। ନାମ ଯେ ମୋର ଚିତ୍ରକଳା। ଆଚ୍ଛା। ଆସିଥିଲେ ଉଦ୍ୟାନ ଭ୍ରମଣ। ଚିତ୍ରକଳା, ଆହା କି ସୁନ୍ଦର ନାମ। ଆଚ୍ଛା କୁମାରୀ, ତୁମେ ମୋର ଗୋଟିଏ ଅନୁରୋଧ ରକ୍ଷା କରିପାରିବ? ଅନୁରୋଧ? କୁମାରୀ, କି ଅନୁରୋଧ କୁମାର? ତୁମେ ମତେ ବିବାହ କରିବ କୁମାରୀ? କୁମାର, କୁମାରୀ। ମା ଦୁର୍ଗାଙ୍କ କୃପାରୁ ମୁଁ ତୁମକୁ ପାଇଛି କୁମାର। କୁମାରୀ। ତୁମେ ମତେ ଦୁଇ ଦେବନି ତ? ନା କୁମାରୀ ନା, କୁମାର, ତୁମେ ପରା ମୋର ଜନ୍ମ ଜନ୍ମାନ୍ତର ସାକ୍ଷୀ, କୁମାର, ତୁମକୁ କେବେ ଭୁଲିବି ନାହିଁ ମନୁ। କୁମାର, କୁମାରୀ। ତୁମକୁ ପାଇ ମୁଁ କି ଭାଗ୍ୟବତୀ ଅଛି। କୁମାରୀ। ତେବେ ଆସ କୁମାର, ଆଜି ହସ ଖୁସିରେ ଖେଳ ଖେଳିବା। ନା କୁମାରୀ ନା, କୁମାର, ମୁଁ ଆସିଥିଲି କିଛି ଶିକାର ଉଦ୍ଦେଶ୍ୟ। କୁମାର, ମତେ ବିଳମ୍ବ ହେଉଛି କୁମାରୀ, ନା କୁମାର, ମୁଁ ଫେରିବି ଅଯୋଧ୍ୟା ନଗରୀ। ନା କୁମାର, କୁମାରୀ। କୁମାର, ସତ୍ୟ ଅଛି କୁମାର। ସତ? ହଁ କୁମାର। କି ସତ୍ୟ? ଶୀଘ୍ର ପ୍ରକାଶ କର କୁମାରୀ। ଆସନ୍ତା ତ୍ରୟୋଦଶୀ ତିଥିରେ ମୋର ସ୍ୱୟଂବର ଅନୁଷ୍ଠିତ ହେବ କୁମାର। କୁମାରୀ। ତୁମକୁ ମୋ ପ୍ରାଣ ରହିଲା, ନିଶ୍ଚିନ୍ତ ଆସିବ। ବେଶ, ସ୍ୱୟଂବର ସଭାରେ ଉପସ୍ଥିତ ରହେ। ହେଲେ ହେଲେ ତୁମେ ମୋ ଗଳାରେ ମାଳ ଦବଟି? କୁମାର, ତୁମେ କଥା କହିପାରୁଛ କୁମାର? କୁମାରୀ। ମୁଁ ପରା ତୁମର। ମୁଁ ଆସୁଛି କୁମାରୀ। ନା କୁମାର, ମତେ ବିଳମ୍ବ ହେଉଛି, ନା କୁମାର, ମୁଁ ଫେରିବି ଅଯୋଧ୍ୟା ନଗରୀ। ନା କୁମାର, ବିଦାୟ ଦିଅ କୁମାରୀ, ମତେ ବି ବିଦାୟ ଦିଅ। ଆସୁଛି କୁମାରୀ। ନା କୁମାର, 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 କୁମାର। ମାଗ ମହାକାଳୀ ଚିତ୍ରାଙ୍ଗଦାଙ୍କୁ ଭେଟାଇ ଦେବ ସ୍ୱୟଂର ସ୍ଥାନୀ। ମା ସ୍ୱୟଂର ସ୍ଥାନୀ।